कहीं से कुछ मुंह भी जाने भाई बोली जाने तब बाड़ी गई नहीं बाड़ी पहुंच तेरे ढोला चपा में ठीक नहीं पड़ी बाटो छाड़ो चूड़ा भोजा जाऊची बाटो छाड़ो ससुर मोगल मुड़ी सासु मोजा बसी पूरी सासु मोरा पूरा काहेले भगवती खाई के भलो लागुची बाटो छाड़ो सोला मोरा बुरो नरिया सारी मोरा के हे परिया आउरे को सारी मतारा भता सारू संगे बसी करूची मोजा बाटो छाड़ो ना अच्छा भाई ना कहिए देखि कौन ना मो साई जदी मो सहित बसी के पद दे कथा बार्ता न करिबो ना सेई किया दामुले कोन कोला ना सेई की बसी मो सोरु संगे कथा बार्ता करियो सेता भाई मन नित कानरे मु कानर सुनिलो कानरे देखि कानर देखंती ना आउ कानर बा सुनंती कानरे सुनंती हां ताइते कथा मते मथा बाबा कहिनी अरे नेडा भाई कानरे सुनंती आखिरे देखंती ओ कथा दा यारे मम्मी यारे सारे कोन कहि पकुची आउ ना भाई ये सब तो मु देखिली बुझिले अच्छा अच्छा सीधा आसी चाकरी रे जॉइन करती सीधा बसी आराम करबे जे हटा मन भर नहीं अच्छा ठीक है कथा करिबा हरे कृष्ण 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 हरे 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 राम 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 हरे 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 कृष्ण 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 हरे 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 राम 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 हरे हरे चुप है ये बे हरामजादा ये राती नो पाऊं आशी बिंद हमारू जी हरे कृष्ण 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 हरे हरे चुप है बुढ़ी चालीची गाड़ी गाड़ी मामा बुढ़ी चालीची गाड़ी
କହୁଛୁ ରେ ବାବା କଥା କାହିଁକି କହୁଛି ଆଚ୍ଛା ଏ ମାଉସୀ ତୁ ଯିଏ ବି ହଉ ଯେ ତୁ ରାସ୍ତାରୁ ଆସିଲା ବେଳେ ଏ କଣ ଗାଈ ଗାଈ ତୁ ଚାଲିଥିଲୁ ସେ କଥା ମୁଁ ନିଜେ ବି କିଛି ବୁଝିପାରିଲିନି ଆରେ ବାବା ମୁଁ ହରିଙ୍କ ନାମ ଗାଇ ଗାଇ ଭିକ୍ଷା ମାଗିବାକୁ ଯାଉଥିଲି ନା ହରିଙ୍କ ନାମ ଏଟା ପୁଣି ହରିଙ୍କ ନାମ ତୁ ଗାଇଲୁ ଯାହା ମାଉସୀ କଣ ତୋ ହରି ନାମ ଶୁଣିକି ନା ଦେଖ ଦେଖ ଆମ ରାଜ୍ୟରେ କେମିତି ଲୋକ ସେମାନେ ବସିକି ଦାନ୍ତ ଚିପୁଛନ୍ତି ଦାନ୍ତ ଦେଖୁଛନ୍ତି ସେମାନେ କଣ କହୁଛନ୍ତି ଜାଣିଛୁ କହୁଛନ୍ତି ଯେତେ ଘାବୁଡ଼ିଏ ଯାଉଛନ୍ତି ହରି ନାମ ଗାଉଛି ଆରେ ବାବା ସାଡ଼େ ଯାଇକି ମୋ ଉପରୁ ମାଡ଼ି ଚାଲିବୁ ତୋ ହରି ନାମ ଆମ ରାଜ୍ୟ ରାଜ୍ୟ ଚଳିବନି ଏ ବାବା ଆରେ ମୋ ହରିନାମ ତ ତତେ ଭଲ ଲାଗିଲାନି କଣ ହରିନାମ ଜାଣିଛୁ କି କଥା ପୁଣି ମତେ ପଚାରୁଛୁ ମୁଁ ଜାଣିଥିବି ଏ ମାଉସୀ ମୁଁ ନା 64 ପ୍ରକାର ହରି ନାମ ସବୁ ମୁଁ ଜାଣିଛି ନା ମାଉସୀ ଏ ବାବା ଆରେ ତୁ ସତ କହୁଛୁ ତୁ 64 ପ୍ରକାର ହରିନାମ ଶିଖିଛୁ ମୋ ଠାରୁ ହାତ ନେଇ କହିଥିଲି ବାବା ହାତ ମାରିନି ବାବା ରେ 64 ପ୍ରକାରର ଗୋଟେ ଗାଇଲୁ କାହିଁକି ଧରିଲ ମୋ ମାଉସୀ ଗୋଟେ କଥା ତ ସହିତ ମୋର ସେ ଯୁଗ ତ ପରିବର୍ତ୍ତନ ହେଇଗଲାଣି ତୁ ବି ଜାଣିଛୁ ଆଚ୍ଛା କହିଲୁ ଏ ଭଜନ ହରିନାମ ଶୁଣିବୁ ଏ ନା ଆଧୁନିକ ଗାଳି ଶୁଣିବୁ ସେ କଥା ନିଜେ କହ आधुनिक ମଲା ମଲା ଆରେ ଇଏ ପୁଣି କେମିତିକା କଥା ଆରେ ବାବା ବହୁତ ଚାହେଁ ଗୋଟେ ମନ ଦେଇକି ଶୁଣ ହେ ଚକା ନୟନ ଭକ୍ତିର ଦିଅ କେତୁକୁ ତାତୁ ଚକା ନୟନ ଭକ୍ତିର ଦିଅ ଖଣ୍ଡେ ଦିନ ବିଶ୍ୱପାନ